በስመ አብ ወወልድ ወመንፈስ ቅዱስ አሐዱ አምላክ። ወንጌል ዘዮሐንስ ምዕራፍ 14። ኢይደንግፅክሙ ልብክሙ፣ እመኑ በእግዚአብሔር ወእመኑ ብየ። እስመ ውስተ ቤተ አቡየ ብዙኅ ማኅደር ወምዕራፍ ቦቱ፣ ወናሁ እብለክሙ ከመ አነ አሐውር ወአስተዳሉ ለክሙ መካነ። ወእምአኮሰ እምኢይቤለክሙ ከመ አሐውር ወአስተዳሉ ለክሙ ማኅደረ፣ ወእምከመ ሖርኩ ወአስተዳሎኩ ለክሙ መካነ ወምዕራፈ ወማኅደረ፣ እመጽእ ካዕበ ወእነሥአክሙ ኀቤየ ከመ ተሀልዉ አንትሙኒ ኀበ ሀሎኩ አነ። ወለሊክሙ ኢተአምሩ ኀበ አሐውር ወፍኖቶሰ ተአምሩ። ወይቤሎ ቶማስ፦ እግዚኦ ዘኢነአምር ኀበ ተሐውር በእፎ እንከ ነአምር ፍኖቶ? ወይቤሎ እግዚእ ኢየሱስ፦ አነ ውእቱ ፍኖተ ጽድቅ ወሕይወት፣ ወአልቦ ዘይመጽእ ኀበ አብ ዘእንበለ እንተ ኀቤየ። እምከመ ሊተ አእመርክሙኒ እምአእመርክምዎ ለአቡየኒ፣ ወይእዜሰ አእመርክምዎሂ ወርኢክምዎሂ። ወይቤሎ ፊልጶስ፦ እግዚኦ አርእየነሁ ለአብ ወየአክለነ። ወይቤሎ እግዚእ ኢየሱስ፦ መጠነዝ መዋዕል ሀሎኩ ምስሌክሙ ኢያእመርክሙኒ ፊልጶስ? ዘርእየ ኪያየ ርእዮ ለአብ፣ እፎ እንከ ትብል አርእየነሁ ለአብ? ኢተአምንሁ ከመ አነ በአብ ወአብ ብየ? ወዝኒ ቃል ዘአነ ነገርኩክሙ አኮ እምኀቤየ ዘነበብኩ፣ አላ አብ ዘሀሎ ብየ ውእቱ ይገብሮ ለዝንቱ ግብር። እመኑ ከመ አነ በአብ ወአብ ብየ፣ ወእመ አኮሰ በእንተ ግብርየ እመኑኒ። አማን አማን እብለክሙ ዘየአምን ብየ ግብረ ዘአነ እገብር ውእቱኒ ይገብር፣ ወዘየዐቢ እምኔሁ ይገብር፣ እስመ አነ አሐውር ኀበ አብ። ወኵሎ ዘሰአልክሙ በስምየ እገብር ለክሙ ከመ ይሰባሕ አብ በወልድ። ወእመቦ ዘሰአልክሙ በስምየ እገብር ለክሙ ኪያሁ። ወእመሰ ታፈቅሩኒ ዕቀቡ ትእዛዝየ። ወአነ እስእሎ ለአብ ይፈኑ ለክሙ ጰራቅሊጦስሃ ካልአ ዘይሄሉ ምስሌክሙ ለዓለም፣ መንፈሰ ጽድቅ ዘኢይክል ዓለም ነሢኦቶ እስመ ኢይሬእዮ ወኢየአምሮ፣ ወአንትሙሰ ተአምርዎ እስመ ኀቤክሙ ይነብር ወውስቴትክሙ ይሄሉ። ወኢየኀድገክሙ እጓለ ማውታ ትኩኑ፣ እስመ አነ እመጽእ ኀቤክሙ። ዓዲ ኅዳጠ ኢይሬእየኒ እንከ ዓለም፣ ወአንትሙሰ ትሬእዩኒ፣ እስመ አነ ሕያው ወአንትሙሂ ተሐይዉ። ይእተ አሚረ ተአምሩ ከመ አነ በአብ ወአብ ብየ፣ ወአንትሙሂ ብየ ወአነሂ ብክሙ። ዘቦቱ ትእዛዝየ ወየዐቅቦ ውእቱ ዘያፈቅረኒ፣ ወለዘአፍቀረኒ ያፈቅሮ አቡየ ወአነሂ አፈቅሮ ወአርእዮ ርእስየ። ወይቤሎ ይሁዳ ዘአኮ አስቆሮታዊ፦ እግዚኦ ምንትኑ ዘትቤ ከመ ለነ ዳእሙ ሀለወከ ታርኢ ርእሰከ ወአኮ ለዓለም? ወአውሥአ እግዚእ ኢየሱስ ወይቤሎ፦ ዘያፈቅረኒ ይዕቀብ ቃልየ ወያፈቅሮ አቡየ፣ ወእመቦ ዘዐቀበ ቃልየ አነ ወአቡየ ንመጽእ ኀቤሁ ወንገብር ምዕራፈ ውስቴቱ። ወዘሰ ኢያፈቅረኒ ኢየዐቅብ ቃልየ። ወዝኒ ቃል ዘትሰምዑ ኢኮነ ቃለ ዚአየ፣ አላ ቃሉ ውእቱ ለአብ ዘፈነወኒ። ወዘንተ ነገርኩክሙ እንዘ ሀሎኩ ምስሌክሙ። ወባሕቱ ጰራቅሊጦስ መንፈሰ ጽድቅ ዘይፌኑ አብ በስምየ ውእቱ ይሜህረክሙ ኵሎ ወያዜክረክሙ ኵሎ ዘነገርኩክሙ አነ። ሰላምየ አኀድግ ለክሙ ወሰላመ አቡየ እሁበክሙ። አኮ በከመ ይሁብ ዓለም ዘእሁበክሙ አነ። ኢይደንግፅክሙ ልብክሙ ወኢትፍርሁ። ሰማዕክሙ ዘእቤለክሙ ከመ አነ አሐውር ወእሰወጥ ኀቤክሙ። ሶበሰ ታፈቅሩኒ እምተፈሣሕክሙ በሐዊሮትየ ኀበ አብ እስመ ውእቱ አብ ያዐብየኒ። ወይእዜ ነገርኩክሙ ዘእንበለ ይኩን ከመ አመ ኮነ ትእመኑ። ወኢይትናገር እንከ ብዙኀ ምስሌክሙ እስመ ይመጽእ መልአኩ ለዝንቱ ዓለም ወኢይረክብ በላዕሌየ ወኢምንተኒ። ወባሕቱ ከመ ያእምር ዓለም ከመ አነ አፈቅሮ ለአብ ወበከመ ወሀበኒ አብ ትእዛዞ ከማሁ እገብር። ተንሥኡ ንሑር እምዝየ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም አሜን።